PWD। ମଜା ଆସଲା ରେ ବୁଆ, ପୁରାପୁରି ମଜା ଆସଲା ହୋ। ହେଲେ କାଁ କରବ, ମଜା ସିନା ଆସଲା। ମୋର୍ ଭାଗ୍ୟ ଥି କିନି ଗୁଟେ ବି କନିଆ ଲେଖା ନାଇଁ ନା ଗୁଟେ ବି। ଯେନ୍ ବାଟେ ବି ଯାଉଛେ, ଖାଲି ଫେଲ୍ ଏକା ମାରୁଛେ, ଫେଲ୍। କେନ୍ଠାନେ ହେଲେ ପାସ୍ କରତି, ହଁ, ଯେନ୍ ଆଡ଼େ କରି ଫେଲ୍। କେତେ କଷ୍ଟେ, କେତେ କଷ୍ଟେ ଗୁଟେ ପଟେଇ କରି ଘରେ ଆନିକରି ରଖଲି ଯେ, ଲାଷ୍ଟକେ ତମର ସେ ଭେଲାର ସେ ଛୋଟୁ ଶବର ବଲବା ପିଲା ଧରଲା ଆର୍ ଭାଗଲା। ଆର୍ ଗୁଟେ କେତେ କଷ୍ଟେ ସେଟିଂ କଲି, ସେ ଶାଲି ବି କାର୍ ସାଙ୍ଗେ ଇନଷ୍ଟା ଥି ଚାଟିଂ କରି କରି ଅଲଗା ପିଲା ଧରି କରି ଫୁର୍। ଛାଡ଼, ମୋର୍ ତ ଭାଗ୍ୟ ଖରାପ, ମୋର୍ ତ ଫଟା କରମ୍, ମୋର୍ ଭାଗ୍ୟ ଥି ଲକଡାଉନ ହେଇଯାଇଛେ, ଲକଡାଉନ। ହେଲେ ହଁ, ବାବାରେ ସୌନ୍ଦର୍ଯ୍ୟ ନଗରୀ ରାଜ୍ୟ। ଆମର୍ ରାଜ୍ୟ ଯେତ୍କି ସୁନ୍ଦର, ଆମର୍ ରାଜ୍ୟର ନାଁ ବି ହେତ୍କି ସୁନ୍ଦର ହଁ। ହେଲେ କାଁ କରବ, ରାଜ୍ୟ ସିନା ସୁନ୍ଦର, ରାଜ୍ୟର ନାଁ ସିନା ସୁନ୍ଦର, ହେଲେ ଆମର୍ ରାଜ୍ୟର ମହାରାଜା ଘରେ ଗୁଟେ ବି ପିଲା ଛୁଆ ନାଇଁ ହେବାର୍ ନା। ଯଦି ବି ହଉଛନ୍, ରୋଟୋ ରାଟୋ ପଟୋ ପାଟୋ ମରି ଏକା ଯାଉଛନ୍। ଆର୍ ହେଥିର୍ ଲାଗି ବୋଲି ଆମର୍ ରାଜ୍ୟର ମହାରାଜା 21 ବର୍ଷ ଲାଗି ତୀର୍ଥ ଯାତ୍ରା କରବାକେ ଯାଇଛନ୍। ହଁ, ମହାରାଜା ଏତ୍କି ଦୟାଲୁ ଯେ ମକେ ଯୁବକ ଅବସ୍ଥାନେ ବି ତାଙ୍କର୍ ରାଜ୍ୟସ୍ଥି ଗୁମାସ୍ତା କରି ରଖିଛନ୍। ହେଲେ ଆର୍ ଗୋଟେ କଥା, ମହାରାଜା ଘରେ ଛୁଆ ପିଲା ସିନା ନାଇଁ ଅନ୍, ହେଲେ ଆମର୍ ରାଜ୍ୟ ସାରା ସୁନ୍ଦରୀ ସୁନ୍ଦରୀ ଜହ୍ନମାନେ ତ ଅଛନ୍। ଆର୍ ସଭେ କରସନ୍ ମକେ ମନ୍। ମୋର୍ ନାଁ ହଉଛେ ଗଜା, ମୁଇଁ ହଉଛେ ଟୁକିର ମନ ଦିଲର ରଜା, ଆର୍ ହେ ଆଡ଼େ ଚାଲିଛେ ମୋର୍ ଲାଗି ମାଇଜି ଖୋଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ବିହା ହେବାକେ ଟାକିଛେଁ ମୁଇଁ, ହଏ ଗୋ ବିହା ହେବାକେ ଟାକିଛେଁ ମୁଇଁ। ଚାଲିଛେ ମାଏଜି ଖୁଜା, ମୋ ଲାଗି ସତେ ଚାଲିଛେ ମାଏଜି ଖୁଜା। ଚାଲିଛେ ମାଏଜି ଖୁଜା, ମୋ ଲାଗି ସତେ ଚାଲିଛେ ମାଏଜି ଖୁଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ବିହା ହେବାକେ ଟାକିଛେଁ ମୁଇଁ, ହଏ ଗୋ ବିହା ହେବାକେ ଟାକିଛେଁ ମୁଇଁ। ଚାଲିଛେ ମାଏଜି ଖୁଜା, ମୋ ଲାଗି ସତେ ଚାଲିଛେ ମାଏଜି ଖୁଜା। ଚାଲିଛେ ମାଏଜି ଖୁଜା, ମୋ ଲାଗି ସତେ ଚାଲିଛେ ମାଏଜି ଖୁଜା। ହଁ, ହେ ଆଡ଼େ ଚାଲିଛେ ମୋର୍ ଲାଗି ମାଇଜି ଖୁଜା, ଆର୍ ମୁଇଁ ଲଲିପପ୍ ଧରି କରି ମାରୁଛେଁ ମଜା। ହୋ ଧାଙ୍ଗରି ଟୁକେଲ୍ ଦେଖିଦେଲେ ମନ ନାଖନା, ଦିରାଏ ଝୁରି ଝୁରି ବୁଦ୍ଧି ଆସିବ ନା। ଧାଙ୍ଗରି ଟୁକେଲ୍ ଦେଖିଦେଲେ ମନ ନାଖନା, ଦିରାଏ ଝୁରି ଝୁରି ବୁଦ୍ଧି ଆସିବ ନା। ସେ କଥାକେ ଝୁରି ମୋର୍ ମନେ ହେଉଛେ ଭାରି, ଯେ ହେବା ମୋର୍ ମାଇଜି ତାକେ ରଖବି ରାନୀ କରି। ସେ କଥାକେ ଝୁରି ମୋର୍ ମନେ ହେଉଛେ ଭାରି, ଯେ ହେବା ମୋର୍ ମାଇଜି ତାକେ ରଖବି ରାନୀ କରି। ଖୁଲି ଦେଇଛେ ଦିଲ୍ ଦରବାଜା, ହଏ ଗୋ ଖୁଲି ଦେଇଛେ ଦିଲ୍ ଦରବାଜା। ଚାଲିଛେ ମାଏଜି ଖୋଜା, ମୋ ଲାଗି ସତେ ଚାଲିଛେ ମାଏଜି ଖୋଜା। ନାଁଟା ଆଏ ମୋର୍ ଗଜା, ସବୁବେଲେ ମାରୁଛେ ସତରେ ମଜା। କେତେ ଦିନ ଏମିତି ମହାରାଜାଙ୍କ ଘରେ ଚାକର ହୋଇ ଖଟୁଥିବି? ହଁ, ନାଇଁ, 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 ମତେ ବି ବଡ଼ ଲୋକ ହବାର ଅଛି। କାହିଁକି ନା ଗରିବ ହେଇକି ଜନ୍ମ ନେବାଟା ପାପ ନୁହଁ, କିନ୍ତୁ ଗରିବ ହେଇକି ମରିବାଟା ବହୁତ ବଡ଼ ପାପ। କଥାରେ ପରା ଅଛି, ବାପ ବଡ଼ା ନା ଭୈୟା, ସବସେ ବଡ଼ା ରୁପୈୟା। ସେଇଥିପାଇଁ ମୁଁ ବି ବଡ଼ ଲୋକ ହେବି ରେ ବାପା। ହେଲେ କେମିତି କଲେ ବଡ଼ ଲୋକ ହେବି? ହଁ, ବର୍ତ୍ତମାନ ଆମ ରାଜ୍ୟର ମହାରାଜା ନାହାନ୍ତି। ଆଉ ଏଇ ଭିତରେ ଯଦି ମୁଁ କାହା ସହିତ ହାତଟା ମିଶେଇ ଦିଏ, ତାହେଲେ ମୁଁ ନିଶ୍ଚୟ ବଡ଼ ଲୋକ ହେଇଯିବି ରେ ବାପା। ହେଲେ ଥାଉ, ପଛରେ ବଡ଼ ଲୋକ ହେବି। କାହିଁକି ନା ଚାଲୁ ଚାଲୁ ଆମ ରାଜ୍ୟରୁ ମୁଁ ଅନେକ ବାଟ ଚାଲି ଆସିଛି। ଆଉ ଆମ ରାଜ୍ୟକୁ ଫେରିବାକୁ ହେଲେ ମତେ ସେଇ ଜଙ୍ଗଲ ଦେଇକି ଯିବାକୁ ହବ। ଆଉ ସେଇ ଜଙ୍ଗଲ ଭିତରେ ଯେତେ ବଡ଼ ବଡ଼ ଜନ୍ତୁମାନେ ଅଛନ୍ତି, କାହା ହାବୁଡ଼ ଯଦି ପଡ଼ିଯିବି, ତାହେଲେ ମୋ ପ୍ରାଣଟା ଠୋ କରି ଚାଲିଯିବ। କାହିଁକି ନା ବାଘ, ଭାଲୁ, ହାତୀ, ହରିଣ। ଏ ମା! ଇ ହରିଆ ତ ଅସୁର ପରା ଦିଶୁଛେ ବୁଆ। ଇ ହରିଆ ମକେ ଆଜି ଗିଲବା ନା। ଦେଖ ତ, କେଡ଼େ କେଡ଼େ ଡେନା, କେଡ଼େ କେଡ଼େ ଗୋଡ଼। ବୁଆ, ଇ ହରିଆକେ ଖିସା ପଡ଼ିଛେ ବୁଆ। ଏ ବାବା! ଏ, ତମର କିଛି ଅସୁବିଧା ହେଇନି ତ? ହେଁ? ଅସୁବିଧା ବୋଲେ ରେ ବୁଆ, ମୋର୍ ଅଣ୍ଟା ଭାଙ୍ଗି ଯାଇଛେ। ଦେଖନୁ, ତୁଇ ଏତ୍କି ଅନ୍ୟାୟକାରୀ ପିଲା ଯେ, ମୋକେ ଗୁଟେ କଥା କହ ଆଡ଼େ। ତୋକେ କାଏଁ ଜୋରସେ ଝାଡ଼ା ଲାଗୁଥିଲା? ହେଁ? କି କାର୍ ଘରକେ ଚୋରି ଖାଇ ଯାଇଥିଲୁ ହୋ? ଯେନ୍ ତଳେ ଥାଇ ଆସୁଛୁ ରେ ବେଟା, ସାଇକଲ ଆର୍ ଟ୍ରକ୍ ପିଟି ହେଲା ପରେ ଢାଇ ଗଜନ ଫିଟ ହେଲୁ, ଆର୍ ମୋକେ ହେଡ଼କି ବଡ଼ ଖାଲେ ଝପାଲୁ, ଆର୍ କହୁଛୁ ତମର କିଛି ଅସୁବିଧା। ଛାଡ଼ ବାବୁ, ଛାଡ଼। ମୋର ଭୁଲ ହେଇଗଲା, ହେଲା। ଆହା, ଏମିତି କେମିତି ଭୁଲ ହବ? ଚିହ୍ନା ନାଇଁ, ଜଣା ନାଇଁ, ତମେ ଯୋଉ ବିନା କାରଣ ଆସି ମୋ ଦେହରେ ଧପ୍ କରି ବାଡ଼େଇ ହେଲ, ସେହି କାରଣ ଜାଣିବା ଯାଏ ତମକୁ ଛାଡ଼ିବି ନାହିଁ। ଏ ବାବୁ, ଏ, ଗୋଟେ କଥା କାଇଁ ବାରମ୍ବାର କହୁଛୁ? ଆରେ ଥରେ ପରା କହିଲି, ମୋର ଭୁଲ ହେଇଗଲା। ନାଇଁ, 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 ନାଇଁ। ଦେଖିଲେ ତ ତମେ ଗୋଟିଏ ଛୁଆ ଚୋର ପରିକା ଦେଖାଯାଉଛ। ତମେ ନିଶ୍ଚୟ ଗୋଟିଏ ଡକାୟତ ହେଇଥିବ। ତମେ ଯଦି ସେଇ କଥା ନ କହିବ, ତ ଦରକାର ପଡ଼େ ତମକୁ ବାନ୍ଧିକି ବନ୍ଦ କରି ଆରେ ବନ୍ଦ କର ଭାଇ। ତାହେଲେ ଶୁଣିବୁ, ତାହେଲେ ଶୁଣ। ମଣିଷ ମାରିଥିବା ମୁଁ ଗୋଟାଏ ଖୁନି ଆସାମୀ। ମଣିଷ ମାରିଛ? ଯଦି ଦରକାର ପଡ଼ିବ, ତୋତେ ବି ମାରିଦେବି ଭାଇ। ମତେ ମାରନ୍ତୁନି ଆଜ୍ଞା, ଆପଣଙ୍କ ହାତ ଯୋଡ଼ି ନେହୁରା ହଉଛି, ଆପଣଙ୍କ ଗୋଡ଼ ତଲେ ପଡୁଛି ଆଜ୍ଞା, ଆପଣ ଯାହା କହିବେ ମୁଁ କରିବି ଆଜ୍ଞା। ହେଇ, ଆଜ୍ଞା। ତୁ ତୋ ରାସ୍ତାରେ ଚାଲି ଯା। ଠିକ ଅଛି ଆଜ୍ଞା। ହଁ, ମତେ ମୋ ରାସ୍ତାରେ ଯିବାକୁ ଦେ। ଠିକ ଅଛି। ଆସୁଛି, ହେଇ। କିନ୍ତୁ ଆପଣଙ୍କୁ ଗୋଟିଏ କଥା ପଚାରେ। ହଁ, କୋଉ କଥା ଭାଇ? ଆପଣ କାହିଁକି ମଣିଷ ମାରିଲେ ଆଜ୍ଞା? ପ୍ରତିଶୋଧ! ପ୍ରତିଶୋଧ! ପ୍ରତିଶୋଧ ନେବା ପାଇଁ ମୋ ଆଖି ସାମ୍ନାରେ ଯୋଉ ମଣିଷଟା ଛିଡ଼ା ହଉଛି, ତାକୁ ମୁଁ ଶେଷ ନାଇଁ ଆଜ୍ଞା, ନାଇଁ। ଆପଣ ଅନ୍ୟ କାହାକୁ ମାରିବାର ଅଛି ମାରନ୍ତୁ, କିନ୍ତୁ ମତେ ଛାଡ଼ି ଦିଅନ୍ତୁ ଆଜ୍ଞା, ମତେ ଛାଡ଼ି ହଉ, ଠିକ ଅଛି। ତୁ ତୋ ରାସ୍ତାରେ ଚାଲି ଯା। ହଁ, ମତେ ମୋ ରାସ୍ତାରେ ଯିବାକୁ ଦେ। ଠିକ ଅଛି ଆଜ୍ଞା। ଆସୁଛି। ଆପଣ ଯାଆନ୍ତୁ ଆଜ୍ଞା, ଯାଆନ୍ତୁ। ଆରେ ହେ, ଏ ତ ଖୁନି ଆସାମୀ, ୟା ସହିତ ହାତ ମିଶେଇ ପାରିଲେ ବଡ଼ ଲୋକ ହେଇପାରିବି। ଓ ବାବୁ! ରହିଯାଆନ୍ତୁ ବାବୁ, ରହିଯାଆନ୍ତୁ, ଟିକେ ଆସନ୍ତୁ। ହଉ, କଣ ହେଲା ବେ? ଡାକିଲି ଏଇଥିପାଇଁ ଯେ ବାବୁ, ଆପଣ ତ କହିଲେ ଆପଣ ଗୋଟିଏ ମଣିଷ ମାରିଥିବା ଖୁନି ଆସାମୀଟେ, କିନ୍ତୁ ବାବୁ, ଏତେ ବଡ଼ ଦୁନିଆରେ ଆପଣ ଯିବେ ବା କୁଆଡ଼େ? କୁଆଡ଼େ ବା ଯିବି ବାବୁ? ଏଇ ପଦ ଯୋଉ ପଟକୁ ନେଇଯିବ, ସିଆଡ଼େ ମୁଁ ହସି ହସି ନାଇଁ ବାବୁ, ନାଇଁ, ଆପଣ ଭୁଲ କହୁଛନ୍ତି। କାହିଁକି ନା ଏ ଦୁନିଆ ହଉଛି ସ୍ୱାର୍ଥପରର ଦୁନିଆ, ଏ ଦୁନିଆ ହଉଛି ବହୁତ ବଡ଼ ବେଇମାନର ଦୁନିଆ। ଏହି ଦୁନିଆରେ ବାପ ବି ପୁଅକୁ ପଚାରୁନି, ଆଉ ଭାଇ ବି ଭାଇ ପାଇଁ ଭଗାରି ସାଜି ଯାଉଛି। ଆପଣ ତ କହିଲେ ଆପଣ ଗୋଟିଏ ମଣିଷ ମାରିଥିବା ଖୁନି ଆସାମୀଟେ, ଆପଣଙ୍କୁ ଚିହ୍ନିଛି କିଏ? ଆଉ ଏତେ ବଡ଼ ଦୁନିଆରେ ଆପଣଙ୍କୁ ଆଶ୍ରୟ ଦବ ବା କିଏ? ନାଇଁ ବାବୁ, ନାଇଁ। ଆରେ ତମେ ଭୁଲ କହିଲ। ଏ ଦୁନିଆର ସବୁ ମଣିଷ ବେଇମାନ ନୁହନ୍ତି ବାବୁ। ଏ ଦୁନିଆରେ ଏବେ ବି ଭଲ ମଣିଷ ବଞ୍ଚି ଆଉ ସେଇ ଭଲ ମଣିଷଙ୍କ ମଧ୍ୟରେ ଯଦି ମୁଁ ଜଣେ ହେଇଥାଏ? ମାନେ? ମାନେଟା ଏଇଆ ଯେ ବାବୁ, ଆପଣ ଯୋଉ ଆଶ୍ରୟ ଖୋଜିବାକୁ ଯାଉଥିଲେ, ଯଦି ସେଇ ଆଶ୍ରୟ ମୁଁ ଆପଣଙ୍କୁ ଦିଏ? ହେ ବାବୁ, ଆରେ ମତେ ଗୋଟାଏ ଖୁନି ଆସାମୀ ବୋଲି ଜାଣି ବି ଆଶ୍ରୟ ଦେବ ପାଇଁ କହୁଛ? ନିଶ୍ଚୟ ଆଶ୍ରୟ ଦେବି ବାବୁ, କିନ୍ତୁ ଆପଣଙ୍କୁ ମୋ କଥାରେ ରାଜି ହବାକୁ ହବ। ତମେ ଯଦି ମତେ ଆଶ୍ରୟ ଦେବ ବାବୁ, ତମ ସବୁ କଥା ମାନିବାକୁ ମୁଁ ବାଧ୍ୟ। ତାହେଲେ ଠିକ ଅଛି ବାବୁ, ଶୁଣି ନିଅନ୍ତୁ। ଇଏ ଯୋଉ ଦେଖୁଛନ୍ତି, ଇଏ ହଉଛି ଆମ ସୌନ୍ଦର୍ଯ୍ୟ ନଗରୀ ରାଜ୍ୟ। ସୌନ୍ଦର୍ଯ୍ୟ ନଗରୀ ରାଜ୍ୟ। ହଁ ବାବୁ, ହଁ। ଆଉ ମତେ ଆପଣ ଯୋଉ ବେଶ ପୋଷାକରେ ଦେଖି ମତେ ଛୋଟ ଛୁଆ ଭାବୁଛନ୍ତି, ପ୍ରକୃତରେ ମୁଁ ସେଇଆ ନୁହଁ ବାବୁ। ମୁଁ ସେହି ରାଜ୍ୟର ଗୁମାସ୍ତା। ଗୁମାସ୍ତା? ଆଉ ମୋ ନାଁ ହଉଛି ଗଜାନନ। ଗଜାନନ? ହଁ ବାବୁ, ହଁ। ଆଉ ବର୍ତ୍ତମାନ ଆମ ରାଜ୍ୟଟା ରାଜାହୀନ ରାଜ୍ୟଟା ବାବୁ। ସେହି ରାଜ୍ୟରେ ନାରୀ ଶାସନ ଚାଲିଛି ବାବୁ, ନାରୀ ଶାସନ। ଯୋଉ ନାରୀ କି ରାଜ୍ୟର ସମସ୍ତ ଜନପ୍ରଜାମାନଙ୍କୁ ଉଠ କହିଲେ ଉଠୁଛନ୍ତି, ଆଉ ବସ କହିଲେ ସମସ୍ତେ ବସୁଛନ୍ତି। କାରଣଟା ଏଇଆ ଯେ ମହାରାଜାଙ୍କ ଘରେ ଛୁଆ ପିଲା ହଉନଥିଲା ବୋଲି ମହାରାଜା ଯାଇଛନ୍ତି ତୀର୍ଥଯାତ୍ରା କରିବାକୁ 21 ବର୍ଷ ପାଇଁ। ଆଉ ସେଇ ଭିତରେ ରାଜ୍ୟର ସୁରକ୍ଷା ପାଇଁ ତାଙ୍କରି ଅଲି ଅଲି ଭଉଣୀ ମାନେ ରାଜକୁମାରୀ ପ୍ରତିଭାକୁ ସେହି ରାଜ୍ୟରେ ରାଜା କରିକି ଯାଇଛନ୍ତି। ବାବୁ, ଆରେ କଥାଟା ମତେ କାଇଁ ଶୁଣଉଛ? ଶୁଣଉଛି ଏଇଥିପାଇଁ ଯେ ବାବୁ, ସେଥିରେ ଆପଣଙ୍କର ବି ଲାଭ ଅଛି ଆଉ ମୋର ବି ଲାଭ ଅଛି। ମୋର ବି ଲାଭ ଅଛି? ହଁ ବାବୁ, ହଁ। ମାନେ? ମାନେଟା ଏଇଆ ଯେ ବର୍ତ୍ତମାନ ରାଜ୍ୟର ରାଜା ସିନା